आना काना शुभे कम कुहे बहू मजनू मजनू रे मजनू देखा चेता मोर पछड़ा देखा सेंता वंडरफुल नानी तमे वंडरफुल मोर पछड़ा बस्ती रे आमे थाउ बाबा को मस्ती रे दबु को सस्ता रे आमे नहीं जीबू बस्ता रे ले बहन पुआ मर गया रे अरे पिले माने आजी पढ़िया जीवो बात मन कोन होला सारे मोर घर सुनी सुनी कॉलेज जाइसे नो मुखा हटा कनो डाले पूजा होई तले प्लान मानी कुकुड़ा मका पाटी पूरा तेज एबे धुला उड़ीब राति दिन क्लब घरे बोतल गड़ीब आज ठारू ढाक मारी ले
पुआ मर गया रे ମାନସ ସାର୍ ମତେ ସିଙ୍ଗଡ଼ା କୁଲକୁଲା ଦେଲେ ଖାଇବାକୁ ମୋର ତ ଖାଲି ଗୋଲାପୀ ଇଏ କଷ୍ଟ କେମିତି ଯିବ କହିଲୁ ସାର୍ ମୋର 5 କିଲିଆ କୁକୁଡ଼ା ଅଛି 5 କିଲିଆ ଅଛି ହଁ ଏଡ ବଡ କୁକୁଡ଼ାଟା କେଡୁଟା ଏଡ ବଡ ନେଇ ଆସିବା ସେଇଆକୁ ଚାଲେ ଯିଏ ଆଣିକି ଆସିବା ଚାଲ କଷେଇକିରି ଟିକେ ମ୍ୟାକ୍ଡଲ୍ ମାଡ଼ କରିକି ମାଗଡ଼ ଲଗେଇବା ମ୍ୟାକ୍ଡଲ୍ ଟିକେ ମାଡ଼ କରିକି ଖାଇ ଆଣିଲେ ଚଳିବନି ମ୍ୟାକ୍ଡଲ୍ ଆଉ ଗୋଟେ ସାଙ୍ଗ କୁକୁଡ଼ା ସାରଙ୍କର ଆଇଛି ହେଲା କୁକୁଡ଼ା ଆମେ ରୋଷେଇ କରି ଖାଇବା କଲା କୁକୁଡ଼ା ନାଇଁ କୁକୁଡ଼ା କୁକୁଡ଼ା ସାରଙ୍କର ସାରଙ୍କୁ କହିବୁନୁ ସାରଙ୍କ କୁକୁଡ଼ା ବୋଲି ହେଲା କହିବୁନୁ ନ ଦବୁନି ଦେ ଖାଇବା ମୁଁ କାବି ଚାଲ ଯେ ତୁ କଣ ଆଣିବୁ ଡିଆସିଲି ସିଗାରେଟ ସବୁ ଆଣିବୁ ତୁ ମାନସ କିରୋସିନି ଆଣିବୁ ତୁ କଣ ଆଣିବୁ କହିଲୁ କାଲା ଚାଉଳ ହରିକି ଆଣିବୁ ହଁ ଚାଉଳ ଆଣିବୁ ଆଉ ତୁ କଣ ଆଣିବୁ ଦେଖିଛି ହାଣ୍ଡି ଆଣିବୁ ଆଉ ମୁଁ କିଛି ଆଣିବି ମୁଁ अरे मोरे से सारा मोरे से चलो चलो रोषेई कर ओह नो आछो चलो हे गला आज सारा को अंगा को खेल चलो जीवा चलो ई आडू पळे आस